BX Trade ແມ່ນຫຍັງ? ຄລິບນີ້ທຸກຄົນເນາະ ຈະເປັນຄວາມຮູ້ພື້ນຖານກ່ຽວກັບແພລດຟອມ BX Trade ເນາະ. ກ່ອນທີ່ວ່າທຸກຄົນຈະເຂົ້າມາຮອດໜ້ານີ້ເນາະ, ທຳອິດໃຫ້ທຸກຄົນເຂົ້າໄປທີ່ Google ເນາະ, Google Chrome ກໍໄດ້ທຸກຄົນເນາະ ຫຼືວ່າເຂົ້າມາທີ່ Google ນີ້ທຸກຄົນເນາະ ແລະ ເສີດຫາເນາະ ຄຳວ່າ BX Trade ທຸກຄົນເນາະ. ໂອເຄ ໃຫ້ທຸກຄົນເສີດຫາເລີຍເນາະ. ຫຼັງຈາກນັ້ນເນາະ ໃຫ້ເຮົາເລືອກໃສ່ ກົດໃສ່ປຶບ BX Trade ເຮົາຈະເຂົ້າມາເຫັນໜ້ານີ້ເນາະ ປຶບ ເຫັນບໍ່? ໂອເຄ ແລະ ມັນຈະເດ້ງມາໜ້ານີ້ເລີຍເນາະ. ນີ້ເປັນໜ້າແລກຂອງ BX Trade ທຸກຄົນເນາະ ຫຼືວ່າໃນກໍລະນີທີ່ທຸກຄົນສະໝັກເປີດບັນຊີແລ້ວ ກະເຂົ້າຜ່ານຕົວນີ້ເລີຍທຸກຄົນເນາະ ມາເສີດຫາເນາະ ຢູ່ໃນ Safari ຫຼືວ່າຢູ່ໃນ Google Chrome ກະສາມາດທີ່ຈະເສີດຫາເຫັນທຸກຄົນເນາະ. BX Trade ກະເປັນກະດານເທຣດໜຶ່ງເນາະ ທີ່ເທຣດໃນຮູບແບບ Binary Option ເນາະ ມີຊື້ກັບຂາຍ ມີຂຽວກັບແດງເນາະ ມີ Time Frame ທີ່ຈຳກັດ ກໍຄື 30 ວິນາທີເນາະ ໃນການລໍຜົນ 30 ວິໃນການວິເຄາະທຸກຄົນເນາະ. ອັນນີ້ເປັນໜ້າແລກເດີເນາະ. ດຽວຄລິບນີ້ຈະອະທິບາຍແບບລະອຽດເນາະທຸກຄົນເນາະ ທຸກໆຢ່າງກ່ຽວກັບ BX Trade ເນາະ. ເຮົາມາເຫັນໜ້າແລກແລ້ວ ໃຫ້ເຮົາອ່ານເບິ່ງເລີຍເນາະ. ດີທີ່ສຸດໃນຄລາສການເທຣດ Binary Option ເຫັນບໍ່ເນາະ? ໂອເຄ ຫຼັງຈາກນັ້ນໃຫ້ເຮົາເລື່ອນຂຶ້ນເນາະ ເພື່ອທຳຄວາມເຂົ້າໃຈ ເຫັນບໍ່ເນາະ? ອັນນີ້ຈະເປັນຫຼຽນຄຣິບໂຕເນາະ ບໍ່ວ່າຈະເປັນ Bitcoin, Ethereum, BNB ເນາະ BCH ທຸກຄົນເນາະ Solana ເນາະ ກໍມີຫຼາຍເນາະ. ແລະ ເລື່ອນຂຶ້ນໄປເນາະ ເຫັນບໍ່? ອັນນີ້ເປັນຂໍ້ມູນເນາະ ພື້ນຖານຄ່າວໆເນາະ. ງ່າຍດາຍເນາະທຸກຄົນເນາະ ເຫັນບໍ່? ຄືກຳໄລທີ່ເຮົາຈະໄດ້ເນາະ ໃນໜຶ່ງອໍເດີທີ່ເຮົາອອກໄປເນາະ ຄືຕົວຢ່າງວ່າເຮົາອອກໄປ 100 ຫຼຽນນີ້ເນາະ ໄດ້ຜົນຕອບແທນ 95% ສະແດງວ່າເຮົາໄດ້ 95 ຫຼຽນເນາະ ແລະ ມັນຈະຫັກ 5 ຫຼຽນຫັ້ນເນາະ ໄປໃຫ້ເວັບເນາະ ໃຫ້ເວັບຫັກເອົາເນາະ ໃຫ້ BX Trade ນີ້. ຫຼັງຈາກນັ້ນມັນຈະຫັກ 2.2% ເນາະ ເປັນຄ່າຄອມມິດຊັນໃຫ້ຜູ້ທີ່ເປີດເປັນ VIP ເນາະ ສຳລັບຕົວນີ້. ມາເນາະທຸກຄົນເນາະ ເລື່ອນຂຶ້ນມາ ກຳໄລ 95% ເຫັນບໍ່? ລົງທຶນຂັ້ນຕ່ຳເນາະ 1 ຫຼຽນເນາະ 1 USDT ທຸກຄົນເນາະ 1 USDT ເນາະ. ສຳລັບສະກຸນເງິນທີ່ວ່າເອົາມາເທຣດກໍເປັນ USDT ເນາະ. ເຮົາມີເງິນກີບເນາະ ແຕ່ວ່າເຮົາຢາກທີ່ຈະເຂົ້າມາເທຣດນີ້ ເຮົາຕ້ອງໄປແລກປ່ຽນເນາະ ຈາກເງິນກີບນັ້ນເນາະ ໄປແລກປ່ຽນນຳຜູ້ທີ່ເຂົາເຈົ້າຮັບແລກປ່ຽນຊື້ຂາຍເນາະ ແລະ ແລກປ່ຽນມັນເປັນ USDT ເນາະ ທີ່ວ່າເຮົາເຂົ້າມາເທຣດເດີທຸກຄົນເດີເນາະ. ລົງທຶນຂັ້ນຕ່ຳ 1 ຫຼຽນເນາະ ເຮົາເຕີມເຂົ້າໄປ 1 ຫຼຽນເນາະ. ແລ້ວກໍວ່າເລື່ອງສັນຍາອອບຊັນເນາະ ຕົວນີ້ເລີຍທຸກຄົນເນາະ. ແລ້ວກໍມີໂປຣແກຣມ VIP ເນາະ ຂໍ້ມູນພື້ນຖານເນາະ ປະລິມານການເທຣດທັງໝົດເນາະ ມູນຄ່າໃນ 24 ຊົ່ວໂມງເນາະ ບັນຊີຜູ້ໃຊ້ງານຕົວນີ້ເນາະ ແລ້ວກໍກຳໄລການຄ້າລວມເນາະ ຄ່າຄອມມິດຊັນທີ່ໄດ້ຮັບລວມເນາະ ກໍປະມານນີ້ເລີຍ. ເລື່ອນຂຶ້ນມາເນາະ ໃຫ້ທຸກຄົນອ່ານເດີເນາະ ໃຜທີ່ວ່າເປັນມືໃໝ່ນີ້ໃຫ້ອ່ານເນາະ ອ່ານທຳຄວາມເຂົ້າໃຈໃຫ້ມັນລະອຽດເນາະ. ອັນນີ້ເປັນໂລດແມັບເນາະ ແນວທາງທີ່ມັນໄດ້ອັບເດດມາເລື້ອຍໆເນາະ ໃນເດືອນ 6 ເດືອນ 7 ເດືອນ 8 ເນາະ ເດືອນ 9 ເດືອນ 10 ມັນກໍອັບເດດມາເລື້ອຍໆເນາະ ເຫັນບໍ່ເນາະ. ແລ້ວກໍຕົວນີ້ເນາະ ເຫັນບໍ່ ມັນຈະມີໃບອະນຸຍາດເນາະ ໃນການດຳເນີນຂອງ Finance ເນາະ ຈົດທະບຽນ ເຫັນບໍ່ເນາະ ຄັ້ງທີ 3 ປີ 2562 ເນາະ. ແລ້ວກໍມີທີ່ຕັ້ງເນາະ ຕັ້ງຢູ່ທີ່ຕົວນີ້ເລີຍທຸກຄົນເນາະ. ແລ້ວກໍມີອີເມວຊັບພອດເນາະ ເຮົາແຈ້ງຊັບພອດໄດ້ເນາະ ຕົວນີ້ ເຫັນບໍ່ ຊ່ວຍເຫຼືອ ເຫັນບໍ່ ມັນຈະໄດ້ມີຄຳເຕືອນເນາະ ກ່ຽວກັບຄວາມສ່ຽງເນາະ ການຊື້ຂາຍ Binary Option ມີຄວາມສ່ຽງສູງ ແລະ ອາດທຳໃຫ້ສູນເສຍເງິນລົງທຶນທັງໝົດຂອງຄຸນ. ດັ່ງນັ້ນ Binary Option ອາດໄມ່ເໝາະສຳລັບນັກລົງທຶນທຸກຄົນເນາະ. ຄຸນໄມ່ຄວນລົງທຶນເງິນທີ່ຄຸນໄມ່ສາມາດຈະສູນເສຍໄດ້. ກ່ອນຊື້ຂາຍ Binary Option ຄຸນຄວນພິຈາລະນາເຖິງວັດຖຸປະສົງຂອງການລົງທຶນເນາະ, ລະດັບປະສົບການ ແລະ ຄວາມສ່ຽງທີ່ຍອມຮັບໄດ້ຢ່າງຮອບຄອບ. ເຫັນບໍ່? BX Trade ໄມ່ຮັບຜິດຊອບຕໍ່ການສູນເສຍ ຫຼື ຄວາມເສຍຫາຍໃດໆ ທີ່ເກີດຈາກການໃຊ້ບໍລິການເຮົາ ຫຼື ການທີ່ເພິ່ງພາຂໍ້ມູນທີ່ໃຫ້ໄວ້ໃນເວັບໄຊຂອງເຮົາເນາະ. ຄຸນຄວນທຳການວິໄຈຂອງຄຸນເອງ ແລະ ຂໍຄຳແນະນຳທາງການເງິນອິດສະຫຼະກ່ອນຕັດສິນໃຈລົງທຶນ. ເຫັນບໍ່ທຸກຄົນເນາະ? ອັນນີ້ເປັນຄຳເຕືອນເດີເນາະ ຄຳເຕືອນເນາະ. ສຳລັບພາສາເຮົາສາມາດມາປ່ຽນໄດ້ຢູ່ນີ້ເນາະ ເຫັນບໍ່? ຖ້າວ່າເຮົາຖະໜັດພາສາອັງກິດ ເຮົາກໍເລືອກເປັນພາສາອັງກິດເນາະ. ພາສາຈີນກໍມີທຸກຄົນເນາະ ແຕ່ວ່າພາສາລາວນີ້ບໍ່ມີເນາະ. ແຕ່ວ່າພາສາໄທຂ້ອຍພໍອ່ານໄດ້ໜ້ອຍໜຶ່ງເນາະ. ແລະ ອັນນີ້ຈະເປັນສີເນາະ ເຮົາປັບມັນຈະປ່ຽນສີ ເຫັນບໍ່ທຸກຄົນເນາະ? ຕົວນີ້ເປັນສີຂາວ. ໂອເຄ ເຄເນາະ ດຽວເຮົາຈະເອົາສີດຳນີ້ແຫຼະເນາະ ສີດາກນີ້. ໂອເຄ ໂຕນີ້ເປັນໜ້າແລກທຸກຄົນເນາະ. ຫຼັງຈາກນັ້ນໃຫ້ເຮົາເຂົ້າໄປທີ່ລະບົບ ເຂົ້າໄປເບິ່ງລະບົບຟັງຊັນພາຍໃນທຸກຄົນເນາະ. ປຶບ ເຂົ້າໄປທີ່ລະບົບເນາະ. ຄືຄລິບກ່ອນຫັ້ນເນາະ ຂ້ອຍໄດ້ເຮັດຄລິບສອນວິທີການສະໝັກໄປແລ້ວເນາະ. ຖ້າວ່າໃຜທີ່ຍັງບໍ່ທັນສະໝັກກະເຂົ້າໄປເບິ່ງຄລິບນັ້ນເນາະ ໃນການສະໝັກ. ໂອເຄ ດຽວຄລິບນີ້ເຮົາໄປທຳຄວາມເຂົ້າໃຈເນາະ. ດຽວເຮົາຈະມາເຂົ້າລະບົບກ່ອນເນາະ. ກ່ອນເຂົ້າລະບົບ ເຫັນບໍ່ເນາະ ເຮົາຕ້ອງໃສ່ອີເມວເນາະ ໃສ່ລະຫັດຜ່ານເນາະ ແລະກົດຕໍ່ໄປເລີຍ ເຂົ້າສູ່ລະບົບ. ຄືໂຕນີ້ເນາະ ເຮົາຍັງບໍ່ທັນໄດ້ເປີດລະຫັດ 2FA ເນາະ ເຮົາໃສ່ອີເມວກັບລະຫັດຜ່ານ ເຮົາສາມາດເຂົ້າມາໄດ້ເລີຍເນາະ. ຖ້າວ່າເຮົາໃສ່ ເຮົາຕິດຕັ້ງເນາະ ເຮົາເປີດລະຫັດ 2FA ແລ້ວນີ້ ເຮົາຈະຕ້ອງໄດ້ໃສ່ລະຫັດ 2FA ເນາະ. ໂອເຄ ອັນນີ້ເປັນໜ້າແລກເນາະ ທີ່ວ່າເຮົາລັອກອິນເຂົ້າມາທຸກຄົນເນາະ. ເຫັນບໍ່ ໃຫ້ເຮົາມາເບິ່ງເນາະ ສຳລັບຫຼຽນທີ່ເຮົາໃຊ້ເທຣດ ລາຄາຂອງມັນເນາະ ຈະມີບິດຄອຍເນາະ ບິດຄອຍ ແລ້ວກໍອີເທີຣຽມ. ແຕ່ລະກຣາຟມັນຈະບໍ່ຄືກັນເນາະທຸກຄົນເນາະ ແຕ່ລະກຣາຟມັນຈະບໍ່ຄືກັນ ມີຊຸຍເນາະ ແລ້ວກໍມີຫຼຽນອື່ນໆຕື່ມອີກເນາະ ວ່າຈະເປັນທອງຄຳບໍ່ເນາະ. ໂອເຄ ແລະສຳລັບໂຕນີ້ທຸກຄົນເນາະ ເຫັນບໍ່ ຊື້ຂາຍ ອັນນີ້ການຊື້ຂາຍເນາະ ຫຼືວ່າປະຫວັດການອອກອໍເດີຂອງເຮົາເນາະ. ມາທຳອິດມັນຈະມີເງິນທົດລອງ ເຫັນບໍ່ ມັນຈະມີເງິນທົດລອງໃຫ້ເຮົາຝຶກເທຣດເນາະ. ເງິນໂຕນີ້ນີ້ບໍ່ເບິດຈັກເທື່ອເນາະ ເບິດເຮົາກໍກົດຣີອອກມາໃໝ່ໄດ້ເນາະ. ບໍ່ເນາະ ກະໂຕນີ້ທຸກຄົນເນາະ ແລະໂຕນີ້ເປັນປະຫວັດເນາະ ປະຫວັດທີ່ວ່າເຮົາເທຣດນີ້ມີກຳໄລຈັກຫຼຽນເນາະ ອັດຕາການຊະນະຫຼາຍປານໃດເນາະ ກຳໄລໃນມື້ນີ້ ກຳໄລ 7 ມື້ ຫຼືວ່າກຳໄລເບິດເດືອນເນາະ ໂຕນີ້ເນາະທຸກຄົນເນາະ. ແລະຕໍ່ມາຕະຫຼາດເນາະ ຕະຫຼາດນີ້ໝາຍເຖິງຄຣິບໂຕຫຼາຍໆຫຼຽນເນາະ. ເຫັນບໍ່ ເຮົາສາມາດທີ່ຈະຊື້ບິດຄອຍເນາະ ຢູ່ໃນແພລດຟອມຂອງ BXTrade ໄດ້ເນາະ. ຖ້າວ່າເຮົາມີ USDT ເນາະ ເຮົາກໍທຳການຊື້ຢູ່ນີ້ເລີຍທຸກຄົນເນາະ. ໂອເຄ ຕໍ່ມາເປັນກະເປົາບາດນີ້ເນາະ ຕໍ່ມາເປັນກະເປົາ ໂຕນີ້ເປັນກະເປົາທຸກຄົນເນາະ. ກະເປົານີ້ມັນຈະມີບ່ອນທີ່ວ່າເຮົາເຕີມເງິນເຂົ້າມາ. ເຮົາເຕີມເງິນເຂົ້າມານີ້ ເຮົາກົດເຂົ້າໄປປຶບ ມັນຈະມີ QR ໂຕນີ້ເນາະ ໃຫ້ເຮົາແຄັບໄປເນາະ ທີ່ວ່າເວລາເຮົາຢາກເຕີມເນາະ ແຄັບໄປ ແລ້ວກະໂຕນີ້ຈະເປັນ ID ເນາະ ໃຫ້ເຮົາມາຄັດລອກເອົາຢູ່ນີ້ເນາະ. ການເຕີມມັນກໍມີສອງຮູບແບບເນາະ ອັນນີ້ເປັນການເຕີມເຄືອຂ່າຍພາຍໃນເນາະ ແລ້ວກະໂຕນີ້ພາຍນອກ ແຕ່ວ່າເຮົາຕ້ອງໄດ້ຢືນຢັນຕົວຕົນກ່ອນ ເຮົາຈຶ່ງຈະສາມາດເຕີມຖອນເຂົ້າມາໄດ້ເນາະ ສຳລັບພາຍນອກເນາະ. ໂອເຄ ສ່ວນຫຼາຍແມ່ນການເຕີມຖອນພາຍໃນ ຖ້າວ່າໃຜທີ່ຍັງບໍ່ມີບັດປະຈຳໂຕມາຢືນຢັນເນາະ. ຖ້າວ່າເຮົາຖອນອອກໄປນີ້ ເຮົາຖອນອອກໄປມັນຈະເສຍຄ່າທຳນຽມເນາະ. ສຳລັບການຖອນບາດນີ້ເນາະ ປຶບ ເຫັນບໍ່ທຸກຄົນ ມັນຈະມີເນາະ. ສຳລັບຄລິບການຖອນແມ່ນຂ້ອຍຈະເຮັດໄວ້ເປັນທີ່ຮຽບຮ້ອຍແລ້ວເນາະ ວິທີການເຕີມພາຍນອກພາຍໃນ ວິທີການຖອນອີ່ຫຍັງລະອຽດໝົດແລ້ວເນາະ ສາມາດໄປເບິ່ງຄລິບຍ້ອນຫຼັງໄດ້ທຸກຄົນເນາະ. ອັນນີ້ວິທີການໂອນຍ້າຍຫຼຽນ ຄືຕົວຢ່າງວ່າ ເຮົາມີເງິນເນາະ ມີຫຼຽນຢູ່ບັນຊີຈິງນີ້ເນາະ ເຮົາກະພິມຈຳນວນເລີຍ ເຮົາຊິເອົາອອກມາເທຣດເນາະ ໃສ່ໄປສອງຫຼຽນບໍ່ເນາະ ແລ້ວກະຫຼັງຈາກນັ້ນກົດໂອນຍ້າຍ ເຫັນບໍ່ ໂຕນີ້ເຮົາບໍ່ມີຫຼຽນ ເຮົາກະບໍ່ສາມາດທີ່ຈະໂອນຍ້າຍເນາະ. ອັນນີ້ເປັນການໂອນຍ້າຍເນາະ ໂອນໄປໂອນມາຈາກກະເປົາອອກມາບັນຊີຈິງເນາະ ເຫັນບໍ່ ໂຕນີ້ເລີຍເນາະ ບັນຊີຈິງທຸກຄົນເນາະ. ປຶບ ກົດມາໃສ່ນີ້ ເຫັນບໍ່ເນາະ ແຕ່ວ່າຕອນນີ້ເຮົາຍັງບໍ່ທັນໄດ້ເຕີມຫຼຽນເຂົ້າມາທຸກຄົນເນາະ. ແລະຕໍ່ມາພັນທະມິດເນາະ ຫຼືວ່າເພີ່ມລາຍໄດ້ເນາະ ເພີ່ມລາຍໄດ້ຄືໂປຣແກຣມ VIP ເນາະ VIP Member ເນາະ ສຳລັບໂຕນີ້ເນາະ ເພີ່ມລາຍໄດ້ຂອງຄຸນໂດຍການເຊີນເພື່ອນເນາະ ເຫັນບໍ່ທຸກຄົນເນາະ ໂຕນີ້ ດຽວຂ້ອຍຈະເຮັດຄລິບມາອະທິບາຍເພີ່ມເຕີມເນາະ ສຳລັບໂປຣແກຣມ VIP ໂຕນີ້ເນາະ ວ່າມັນໄດ້ແບບໃດເນາະ ຜົນຕອບແທນມັນຈະໄດ້ຮັບກະ ເອົາຄອມມິດຊັນ 2.2% ນີ້ ຄືຕົວຢ່າງວ່າ 100 ຫຼຽນເນາະ ເຮົາຈະໄດ້ 2.2 ຫຼຽນເທົ່ານັ້ນເນາະ. ໃນກໍລະນີທີ່ມີຄົນມາສະໝັກຕໍ່ເຮົາເນາະ ແລ້ວເຂົາເຈົ້າເທຣດເນາະ ຖ້າວ່າເຂົາໄປ 10 ຫຼຽນກະ 0.0 ປະມານນັ້ນທຸກຄົນເນາະ ມັນຄ່ອນຂ້າງທີ່ຈະໄດ້ໜ້ອຍເນາະ. ແຕ່ວ່າດຽວຂ້ອຍຈະເຮັດຄລິບອະທິບາຍເພີ່ມເຕີມເນາະ ສຳລັບໂປຣແກຣມ VIP ແຕ່ວ່າເຮົາຕ້ອງໄດ້ເສຍເງິນໃນການສະໝັກເນາະ ຊື້ໄປ 9 ຫຼຽນ ຊື້ແລ້ວເຮົາຕ້ອງຢືນຢັນເນາະ ຖ້າວ່າບໍ່ຢືນຢັນນີ້ບໍ່ສາມາດຖອນຫຼຽນອອກໄດ້ເນາະ. ມານີ້ໂປຣໄຟລ໌ ເຫັນບໍ່? ອັນນີ້ໂປຣໄຟລ໌ເນາະ ເຮົາສາມາດທີ່ຈະແກ້ໄຂໂປຣໄຟລ໌ ເຮົາໃສ່ຮູບຂອງເຮົາເນາະ ແລ້ວກະໃສ່ ID ໂຕນີ້ຈະເປັນ ID ເນາະ ເລກ ID ຂອງເຮົາ ແລ້ວກະຊື່ນິກເນມ ຊື່ຫຼິ້ນ ໂຕນີ້ເຮົາສາມາດປ່ຽນໄດ້ເນາະ ແຕ່ວ່າອີເມວນີ້ເຮົາບໍ່ສາມາດປ່ຽນໄດ້ເນາະ ສຳລັບໂຕນີ້. ເຫັນບໍ່? ມັນຈະມີບ່ອນຢືນຢັນຕົວຕົນເນາະ ຢູ່ໂປຣໄຟລ໌ນີ້ ແລ້ວກະບ່ອນເປີດລະຫັດ 2FA ເນາະ ເຫັນບໍ່? ຫາກຕ້ອງການປ່ຽນລະຫັດນະ ໃຫ້ຄລິກດ້ານລ່າງ ເຫັນບໍ່? ໃນຕົວນີ້ເລີຍເນາະ. ເຮົາມາກົດເປີດໃສ່ນີ້ເນາະ ກົດເປີດໃສ່ນີ້. ດຽວຄລິບຕໍ່ໄປຂ້ອຍຈະມາເຮັດຄລິບເປີດລະຫັດ 2FA ເນາະ ເປັນລະຫັດທີ່ເຮົາຕ້ອງໄດ້ເປີດເນາະ ຈຳເປັນຕົວນີ້ເນາະ. ລະຫັດທຸລະກຳເຮົາໃຊ້ເວລາທີ່ເຮົາຈະຖອນຫຼຽນເນາະ ຖອນຫຼຽນທຸກເທື່ອເຮົາຕ້ອງມີລະຫັດທຸລະກຳເນາະ ຫົກຕົວເລກເນາະທຸກຄົນເນາະ. ໂອເຄ ແລ້ວກໍມາຈະມີກ່ອງຂອງຂວັນປຶບ ກ່ອງຂອງຂວັນຕົວນີ້ເນາະ ເປັນກິດຈະກຳເນາະ ຖືວ່າຖ້າວ່າກ່ອງຕົວນີ້ເນາະ ເຫັນບໍ່ ກ່ອງເຊັກອິນ 7 ມື້ນີ້ ທຸກຄົນເຂົ້າມາທຸກມື້ເນາະ ກົດເຊັກອິນ ເຊັກອິນ ເຊັກອິນ ຄົບ 7 ມື້ ກ່ອງຕົວນີ້ຈະໄດ້ເນາະ ກ່ອງຕົວນີ້ຈະໄດ້ ອາດຈະໄດ້ບໍ່ຫຼາຍເນາະ ສຳລັບກ່ອງຕົວນີ້ໄດ້ໜ້ອຍ ແລ້ວກໍຊະນະຫ້າອໍເດີຕິດຕໍ່ກັນກໍມີອີກເນາະ ແຕ່ວ່າຕ້ອງໄປອໍເດີລະ 10 ຫຼຽນ. ອັນນີ້ກ່ອງໂບນັດນັກເທຣດເນາະ ກ່ອງໂບນັດນັກເທຣດອາດຈະມີແບບທ້າຍເດືອນຈະໃຫ້ເນາະ ຫຼືວ່າ 7 ມື້ເນາະ ໃຜທີ່ເທຣດໜັກເທຣດຕຶງກໍຈະໄດ້ເນາະ. ຕົວນີ້ກ່ອງປະລິມານການເທຣດມາກເນາະ ໃນມື້ໜຶ່ງເນາະ ໂວລຸ່ມການເທຣດການຊື້ຂາຍຂອງເຮົາຫຼາຍ ເຮົາຈະໄດ້ກ່ອງຕົວນີ້ເນາະ ຕົວນີ້ກໍໄດ້ບໍ່ຫຼາຍເນາະ. ໂອເຄ ດຽວມາໜ້າແລກອີກເນາະ ປຶບ ສຳລັບຟັງຊັນທາງດ້ານນີ້ທຸກຄົນເນາະ ມັນຈະມີ ເຫັນບໍ່ 30 ວິນາທີເນາະ ໃນການຊື້ຂາຍ ເຫັນບໍ່ 30 ວິ ຕົວນີ້ນີ້ ເຮົາສາມາດທີ່ຈະກົດອອກໄດ້ ຕົວນີ້ເນາະ ເປັນ 30 ວິທີ່ເຮົາວິເຄາະກຳລັງກົດອອກອໍເດີເນາະ. ຕົວນີ້ນີ້ ມາ ຄືເງິນເດໂມເນາະ ປຶບ ເອົາມາ ເຮົາເລືອກເອົາເນາະ ເຮົາກໍກົດຊື້ຂຶ້ນໄປ ປຶງ ເຮົາວິເຄາະລ່ວງໜ້າເນາະວ່າແທ່ງຕໍ່ໄປມັນຈະຂຶ້ນຂຽວ ເຮົາກໍກົດຊື້ ກົດຊື້ ກົດຊື້ ຊື້ເລີຍເນາະ. ອັນນີ້ມັນປັບເງິນທຸກຄົນເນາະ ເຮົາປັບເງິນ ຄືຕົວຢ່າງເຮົາມີຢູ່ 970 ເນາະ ເຮົາປັບໄປ 500 ຫຼຽນ ປຶບ ປຶບ ເຫັນບໍ່? ຖ້າວ່າມັນລົງມາແດງຈັ່ງຊີ້ ເຮົາກໍເສຍເນາະ ເພາະວ່າເຮົາກົດຊື້ຂຶ້ນໄປເດ້ ເຮົາສາມາດເບິ່ງເຫັນຢູ່ນີ້ໄດ້ ເຫັນບໍ່? ຕົວນີ້ເນາະ ຖ້າວ່າເຮົາເສຍ ກະສະແດງວ່າເຮົາກະຕ້ອງໄດ້ປັບເງິນໄປຕໍ່ເນາະ. ເຫັນບໍ່? ເຮົາຈະຂາດທຶນໄປໃນກໍລະນີທີ່ເຮົາເສຍເນາະ. ຕົວນີ້ ແຕ່ຖ້າ ເຫັນບໍ່? ຕົວນີ້ເນາະ ເວລາລໍຜົນ ເຫັນບໍ່? ຖ້າວ່າເຮົາພາດເນາະ ຕິດລົບໄປຕົວນີ້ເນາະ. ຕົວນີ້ 30 ວິ ຕົວນີ້ເປັນການປັບແທ່ງທຽນຫຍັງຕ່າງໆເນາະ. ຕົວນີ້ເປັນອິນດິເຄເຕີເນາະ ການເພີ່ມເສັ້ນອິນດິເຄເຕີເຂົ້າມາເນາະ ວ່າຈະເປັນ MACD ບໍ່ ຫຼືວ່າຕົວໃດທີ່ເຮົາຖະໜັດເນາະ ເຮົາກະເອົາເຂົ້າມາໄດ້ເນາະ. ຕົວນີ້ມັນກະມີຫຼາຍເນາະ ດຽວຈະມີຄລິບສອນເນາະ ໃນການນຳໃຊ້ເນາະ. ບາງອິນດິເຄເຕີທີ່ຂ້ອຍຖະໜັດເນາະ ທີ່ວ່າໄດ້ນຳໃຊ້ເປັນປະຈຳເນາະ ຂ້ອຍກະຊິເອົາມາແຊ ເອົາມາແບ່ງປັນໃຫ້ເນາະ. ສຳລັບອິນດິເຄເຕີ ເຫັນບໍ່ທຸກຄົນເນາະ ເວລາເຮົາຢາກລົບອອກກະຕົວນີ້ເລີຍເນາະ ປຶບ ມາເຫັນແລ້ວກະລົບອອກເນາະ ເພີ່ມເຂົ້າແລ້ວກະລົບອອກໄດ້ເນາະ. ໂອເຄ ສຳລັບອິນດິເຄເຕີ ຫຼືວ່າເຄື່ອງມືເທຣດດິ້ງວິວນີ້ກະຫຼາຍເນາະ ເຄື່ອງມືເທຣດດິ້ງວິວເນາະ ຕີຖານແນວຮັບແນວຕ້ານເນາະ ແນວຮັບແນວຕ້ານ ຕົວນີ້ເນາະທຸກຄົນເນາະ ຄ່າວໆເນາະ. ມັນມີຫຼາຍເລີຍເນາະ ເຫັນບໍ່? ມັນມີຫຼາຍ ຂໍພຽງແຕ່ເຮົາຮູ້ຈັກທີ່ການໃຊ້ງານຂອງມັນເນາະ ເຫັນບໍ່? ປຶບໆ ໂອເຄ ແລະສຳລັບຕົວນີ້ທຸກຄົນເນາະ ອອລອິນນີ້ກົດໄປທັງໝົດເລີຍເນາະ ປັບເງິນເນາະ. ອັນນີ້ເປັນເວລານັບຖອຍຫຼັງຢູ່ເນາະ 30 ວິລໍຜົນເນາະ ຕົວຊີ້ວັດເນາະ ປຶບ ປະມານນີ້ເລີຍ. ຕັ້ງຄ່າເນາະ ຢູ່ໃນໂທລະສັບກໍຄືກັນເນາະ ນີ້ຢູ່ໃນແມັກເນາະ. ອັນນີ້ເປັນກະດິ່ງແຈ້ງເຕືອນເຮົາເຫັນຕອນເຮົາເຕີມເຮົາຖອນລົງມາທຸກຄົນເນາະ. ຄ່າວໆປະມານນີ້ທຸກຄົນເນາະ ເຫັນບໍ່? ໂອເຄ ຖ້າເຮົາວິເຄາະວ່າມັນຈະອອກແດງໃນແທ່ງຕໍ່ໄປ ເຮົາກົດຂາຍເນາະ. ຖ້າວ່າເວລາມັນເບິດເນາະ ມັນແທ່ງທຽນນີ້ເນາະ ມັນລົງມາແດງ ເຮົາຈະວິນ ເຮົາຈະຊະນະ ເຮົາຈະໄດ້ກຳໄລ 95% ເນາະ. ຖ້າວ່າມັນຂຶ້ນຂຽວ ເຮົາເສຍ ເຮົາຈະເສຍ 100% ເລີຍທຸກຄົນເນາະ. ສຳລັບຕົວນີ້ເນາະ ກໍແນ່ນອນເນາະ 30 ວິນາທີເນາະ ໄດ້ໄວກໍອາດຈະເສຍໄວເນາະ. ຕົວນີ້ເປັນຄວາມຮູ້ພື້ນຖານຄ່າວໆເນາະ ດຽວມາເບິ່ງນຳກັນທຸກຄົນເນາະ. ເຫັນບໍ່? ປຶບເນາະ ມັນລົງມາແດງຈັ່ງຊີ້ ເຮົາວິນ ປຶ້ງເນາະ. ແຕ່ວ່າເປັນບັນຊີທົດລອງ ເປັນເງິນເດໂມເນາະ ຕົວສີສົ້ມຕົວນີ້ທຸກຄົນເນາະ. ເຮົາບໍ່ທັນໄດ້ເຕີມເງິນຈິງເຂົ້າມາເນາະ ແຕ່ວ່າເຮົາເຕີມເງິນຈິງເຂົ້າມາ ເຮົາກະວິນ ກະສາມາດຖອນໄດ້ເລີຍ ຖອນໄດ້ 24 ຊົ່ວໂມງເນາະ ຖອນດ້ວຍຕົນເອງກໍໄດ້ທຸກຄົນເນາະ. ໂອເຄ ສຳລັບຄລິບຄວາມຮູ້ພື້ນຖານເນາະ ກ່ຽວກັບ BX Trade ເນາະ ກະມີປະມານນີ້ເນາະ. ຫຼືວ່າໃຜທີ່ຍັງບໍ່ເຂົ້າໃຈຕົວໃດກະສາມາດທີ່ຈະທັກມາສອບຖາມຂ້ອຍໄດ້ທຸກຄົນເນາະ. ເຫັນບໍ່? ຕົວນີ້ນີ້ເປັນເວລານັບຖອຍຫຼັງເນາະ ເປັນເວລາລໍຜົນ ຫຼັງຈາກເຮົາກົດອອກອໍເດີໄປແລ້ວເນາະ ເຮົາຈະບໍ່ສາມາດກົດຊ້ຳໄດ້ທຸກຄົນເນາະ. ມີເວລາທີ່ເຮົາ ເຫັນບໍ່? ລໍຖ້າອອກອໍເດີເນາະ ຕົວນີ້ເຮົາສາມາດກົດໄດ້ເນາະ. ເງິນທົດລອງນີ້ມັນຊິເບິດ ເຮົາກະຣີອອກມາໃໝ່ປຶບ ມັນຈະມາ 1000 ຫຼຽນຄືເກົ່າເນາະ. ຝຶກເທຣດທຸກຄົນເນາະ ຝຶກເທຣດ ເຮົາໝັ້ນໃຈ ເນາະ ວ່າເຮົາສ້າງກຳໄລໄດ້ ເຮົາຈຶ່ງຄ່ອຍເຕີມເງິນຈິງເຂົ້າມາເນາະ. ໂຕນີ້ບໍ່ມີໃຜບັງຄັບເນາະ ສະໝັກກະງ່າຍໆ ພຽງແຕ່ໃສ່ອີເມວເທົ່ານັ້ນເນາະ. ໂອເຄ ວິທີສະໝັກຂ້ອຍກະໄດ້ເຮັດຄລິບສອນໄປແລ້ວທຸກຄົນເນາະ ຢ່າລືມໄປເບິ່ງເນາະ ຄລິບທີ່ຜ່ານມາເດີເນາະ. ໂຕນີ້ເປັນຄລິບຄວາມຮູ້ພື້ນຖານກ່ຽວກັບ BX Trade ເນາະ ໂຕທີ່ວ່າມັນອັບເດດມາໃໝ່ລ່າສຸດເນາະ. ຖ້າວ່າອໍເດີນີ້ມັນປິດເປັນຂຽວປຶ້ງ ເຮົາຈະວິນ ເຫັນບໍ່ ເຮົາຈະໄດ້ກຳໄລໂຕນີ້ເລີຍເນາະ. ໂອເຄ ໄດ້ໄວກະເສຍໄວທຸກຄົນເນາະ. ອັນນີ້ກະຂຶ້ນຢູ່ກັບວ່າເຮົາຍອມຮັບຄວາມສ່ຽງໄດ້ເນາະ ເຮົາຈຶ່ງຄ່ອຍເຕີມເງິນຈິງເຂົ້າມາລົງທຶນເນາະ. ໂອເຄ ໂຕນີ້ເປັນຄລິບຄວາມຮູ້ພື້ນຖານເດີທຸກຄົນເດີ. ໂອເຄ ສຳລັບຄລິບຄວາມຮູ້ພື້ນຖານກ່ຽວກັບ BX Trade ເນາະ ກະມີປະມານນີ້ເນາະ. ໂອເຄ ຂອບໃຈທຸກຄົນທີ່ວ່າໄດ້ຮັບຊົມທຸກຄົນເນາະ. ກະເນັ້ນຢ້ຳວ່າທຸກໆການລົງທຶນມີຄວາມສ່ຽງເນາະ ໃຫ້ທຸກຄົນສຶກສາໃຫ້ມັນດີໆ ກ່ອນທີ່ວ່າຈະຕັດສິນໃຈເຂົ້າມາລົງທຶນເດີທຸກຄົນເດີ. ໂອເຄ ດຽວຄລິບຕໍ່ໄປຈະມາສອນວິທີການເປີດລະຫັດ 2FA ເປີດລະຫັດຜ່ານທຸລະກຳເນາະ. ໂອເຄ ຂອບໃຈທຸກຄົນທີ່ຮັບຊົມ ຢ່າລືມກົດໄລ ກົດແຊ ກົດຕິດຕາມເດີທຸກຄົນເດີ. ບາຍບາຍ.